ພີ່ນ້ອງ, ມື້ນີ້ເຮົາມາທຳຄວາມຮູ້ຈັກກັບອາຈານອ້ນແຄນຂຽວ ເຊິ່ງກຳລັງເປັນກະແສດຣາມາໃນຕອນນີ້ ພີ່ນ້ອງເອີຍ. ອ້ນແຄນຂຽວເປັນຊາວຈັງຫວັດກາລະສິນ, ມີຊື່ຈິງວ່າ ພົງສະພອນ ອຸປປະນິ ເປັນຜູ້ມີຄວາມສາມາດໃນການເປົ່າແຄນ, ບໍ່ແມ່ນລະດັບປະເທດເດ, ເປັນຮອດລະດັບໂລກພຸ້ນນະ. ລາວເຄີຍເອົາວັດທະນະທຳຂອງອີສານບ້ານເຮົາ, ດົນຕີອີສານບ້ານເຮົາ, ໂດຍສະເພາະແຄນ ໄປເຜີຍແຜ່ປະເທດຕ່າງໆ ພີ່ນ້ອງເອີຍ. ເປັນຊັ້ນຄູ ຊັ້ນບໍລົມມະຄູ, ລູກຫາວາສິດຫຼາຍວ່າເຖາະໄປ. ເປັນຫຍັງຈັ່ງໄດ້ຊື່ວ່າອ້ນແຄນຂຽວວ່າຕິ? ສະໄໝເປັນນັກຮຽນຢູ່ມະຫາວິທະຍາໄລຂອນແກ່ນ, ລາວໄປຍ່າງຊອບຮ້ານດົນຕີ, ບາດນີ້ເຫັນກີຕາເຂົາເຈົ້າເຮັດຈາກໄມ້ຮອກກໍນີ ໄມ້ແອັບເປິ້ນແດ່, ລາວກໍເລີຍວ່າ ໂອ້ຍ ແຄນນີ້ ລາວກໍເລີຍມາປັບປຸງເຕົ້າແຄນລາວ. ແຕ່ກີ້ເຮັດດ້ວຍຮາກໄມ້ດູ່, ບາດນີ້ເອົາໄມ້ຮອກການີກັບໄມ້ແມບເປິ້ນມາເປັນເຕົ້າແຄນ. ເລົ້າແຄນນີ້ ແຕ່ກ່ອນມັນບໍ່ສີຂຽວ, ລາວຢາກໃຫ້ມັນມີຊີວິດຊີວາ, ຄິດຮອດລຳໄມ້ໄຜ່ ກໍເລີຍເອົາສີຂຽວມາໂພນ, ກໍເລີຍກາຍເປັນອ້ນແຄນຂຽວ, ໄດ້ຮັບສາຍາວ່າອ້ນແຄນຂຽວ. ຕອນແລກກໍເປັນດຣາມາເດ, ມີດຣາມາ, ລາວຝ່າດຣາມາມາໄດ້ດົນເຕີບຢູ່. ບາງຄົນກໍບອກວ່າ ໂອ້ຍ ແຕ່ພໍ່ແຕ່ແມ່ບໍ່ມີແຄນສີຂຽວ ເຮັດໄປຕາພຶດຕາພື ເຫັນບໍ່ເຄີຍພົບເຄີຍພໍ້, ຫຼາຍຄົນກໍດຣາມາ, ລາວກໍຝ່າດຣາມາມາ, ເພາະສິ່ງທີ່ໄດ້ ໄມ່ໃຊ່ຕ້ອງການສາຍາ, ໄດ້ຮັບສາຍາວ່າອ້ນແຄນຂຽວ, ແຕ່ສິ່ງທີ່ຕ້ອງການຈະໄດ້ຄືຢາກສ້າງສັນຜົນງານໃຫ້ມັນເປັນທີ່ປະຈັກ ພີ່ນ້ອງເອີຍ. ແລ້ວກໍສ້າງສັນຜົນງານຈົນເປັນທີ່ຍອມຮັບ, ໃນທີ່ສຸດຄົນກໍຍອມຮັບລາວໃນສາຍາອ້ນແຄນຂຽວ ພີ່ນ້ອງ. ເພາະວ່າຕອນທີ່ລາວຮຽນຢູ່ນັ້ນເນາະ, ລາວກໍມີຮູ້ຈັກລຸ້ນພີ່ສາກົນ, ລຸ້ນພີ່ທີ່ເຮັດດົນຕີສາກົນ, ກໍເລີຍມີໂອກາດເອົາດົນຕີພື້ນບ້ານນີ້ໄປປະສົມກັບດົນຕີສາກົນ, ເຂົາເອີ້ນວ່າເປັນການຮ່ວມສະໄໝ, ເປັນດົນຕີຮ່ວມສະໄໝ contemporary ພຸ້ນລະແມ່ນ ເຮັດເປັນສະໄຕແນວແຈດ ແນວອີ່ຫຍັງ ແນວໂຊ ແນວອີ່ຫຍັງ ແນວສາກົນເພິ່ນນັ້ນແໝ ດິສໂກ້ນັ້ນແໝ. ລາວກໍມີຄວາມສຸກໃນການເຮັດດົນຕີ contemporary ດົນຕີຮ່ວມສະໄໝໃນຕອນນັ້ນ, ແຕ່ເລື່ອງແຄນລາວກໍບໍ່ຖິ້ມບໍ່ປາ, ພັດທະນາບໍ່ຢຸດຢັ້ງ, ຈົນສາມາດຄວ້າລາງວັນແຊ້ມເປົ່າແຄນລະດັບປະເທດໄດ້. ໄດ້ເປົ່າແຄນໃຫ້ສິລະປິນແຫ່ງຊາດ ອີ່ພໍ່ເຄນດາເຫຼົາ ສິລະປິນແຫ່ງຊາດສາຂາໝໍລຳຄົນທີສອງ ເຊິ່ງລາວເບິດບຸນແລ້ວ ພີ່ນ້ອງເອີຍ. ໄດ້ເປົ່າໃຫ້ອີ່ແມ່ສະວີວັນດຳເນີນ ສິລະປິນແຫ່ງຊາດສາຂາໝໍລຳຄົນທີສາມ, ເປົ່າໃຫ້ອີ່ພໍ່ປໍສະຫຼາດນ້ອຍສົ່ງເສີມ. ສະນັ້ນແລ້ວກໍເລີຍບອກວ່າຄູຂອງລາວເປັນໝໍລຳ, ສະນັ້ນແລ້ວບໍ່ຢາກໃຫ້ດູຖູກໝໍລຳ. ໝໍລຳຄືຮາກເຫງົ້າຂອງສິລະປິນອີສານ, ສິລະປິນທັງຫຼາຍນີ້ມີຢູ່ມີກິນ ມີຊື່ມີສຽງ ມີບ້ານມີລົດ ກໍຍ້ອນຄຳວ່າໝໍລຳ. ສະນັ້ນແລ້ວບໍ່ຢາກໃຫ້ດູຖູກໝໍລຳ. ຄົນທາງອື່ນເຂົາຊື່ນຊົມວັດທະນະທຳບ້ານເຮົາ, ຄົນເຮົາທຳໄມມາດູຖູກຕົວເອງ? ບໍ່ຢາກໃຫ້ດູຖູກຕົວເອງ ວ່າຊັ້ນ. ອາຈານອ້ນແຄນຂຽວລາວວ່າ ພີ່ນ້ອງເອີຍ. ລາວກໍຢູ່ໃນແວດວົງຂອງຄະນະອາຈານ, ລາວກໍເລີຍຮູ້ຈັກຜູ້ຫຼັກຜູ້ໃຫຍ່ ຈົນວ່າລາວພຸ້ນໄດ້ໄປສະແດງຢູ່ມະຫາວິທະຍາໄລ ຊບ ມະຫາວິທະຍາໄລປາຣີ ປະເທດຝຣັ່ງເສດ ພີ່ນ້ອງເອີຍ. ເປັນຈຸດເລີ່ມຕົ້ນໃນການນຳສິລະປະວັດທະນະທຳອີສານໄປເຜີຍແຜ່ ພີ່ນ້ອງເອີຍ. ລາວພູມໃຈຫຼາຍ ພະນະວ່າພູມໃຈຫຼາຍທີ່ລາວໄດ້ໄປເປັນຕົວແທນຂອງປະເທດໄທ, ໄປສ້າງໝຸດໝາຍໄວ້ໃນການນຳສິລະປະອີສານບ້ານເຮົາໄປເຜີຍແຜ່. ຈາກນັ້ນກໍໄດ້ໄປຫຼາຍປະເທດ, ປະເທດນັ້ນປະເທດນີ້. ໂອ້ຍ ຄົນຕ່າງປະເທດຮູ້ຈັກອາຈານອ້ນແຄນຂຽວ ເປັນຊື່ສຽງລະດັບໂລກ ພີ່ນ້ອງເອີຍ, ບໍ່ແມ່ນລະດັບປະເທດ, ລະດັບໂລກ. ເພື່ອນຝູງລາວຕ່າງປະເທດກໍຫຼາຍ. ບາດນີ້ມາໃນໄທ ບາງຄົນກໍອາດຊິບໍ່ຮູ້ຈັກລາວ. ໂອ້ຍ ຕ່າງປະເທດຮູ້ຈັກລາວດີກວ່າຄົນໄທອີກ ຫຼາຍໝ່ອງຫຼາຍແກ່ ພີ່ນ້ອງເອີຍ. ຊຸມື້ນີ້ກະມາສ້າງຜົນງານໃນປະເທດບ້ານເຮົານີ້ລະ ເປັນລະດັບຄູບາອາຈານ, ລູກຫາວາສິດລາວກໍຫຼາຍ ເປັນທີ່ຍອມຮັບໃນວົງການໝໍລຳ. ສະນັ້ນແລ້ວ ສິລະປິນຜູ້ລຸ້ນໃໝ່ ຜູ້ເກີດໃໝ່ໃຫຍ່ລຸນ ກໍຮູ້ຈັກຄູບາອາຈານໄວ້ເດີ ບັດນີ້ນະເດີ. ຄວາມຈິງແລ້ວ ແມ່ນວ່າຄັນເຮົາບໍ່ຮູ້ຈັກຜູ້ໃດ ເຫັນເພິ່ນອາວຸໂສພັນຕີແດ່ ເປັນຜູ້ໃຫຍ່ໄວ້ສູງແດ່ ເຮົາກໍເຄົາລົບໄປໂລດ, ຢ່າປະໝາດບາດຄຳ ມັນຊິບໍ່ໄດ້ຜິດໄດ້ພາດ ບາດນີ້ນະ. ມາເວົ້າເລື່ອງອາຈານອ້ນແຄນຂຽວ ກໍເປັນດັ່ງນີ້ແຫຼະ. ຈາກຊຽງອຶ່ງ ຄົນເກົ່າເວົ້າສູ່ຟັງ. ສະຫວັດດີຄັບ ສະຫວັດດີຄັບ.